চুলা বা তোর মার বয় পরে নাই ও বারে তা টুটিয়া বয় বা বাবা বাবা বিটু বা বা চাও তোমার তাওয়া
5 3ပါတမထရပါပါတယ3番はこっちは壊れるのでまた倒れて。ちょちょ。ちょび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 ちょ。ちょSeven, four, bar. Seven, four. Four, seven, bar. Seven. แกไอ้ฟูบาไม่ใช่ว่าบาบีナイスフォーバー来いでまいえこいえ。こっ。え、壊れるとまた倒わる。うどらえ、じゃ、じゃんさびね。ขนาดเลยป่ะนับว่าน่ะหมูชัวร์
ောင်းလွင်ကြနေတာသူညတာရှိရောဆိုလည်းပြန်စားပဲနမစရိုက်တောက်ရပါတယ်ဆက်ပြန်လပ်ပါရှိတော့ဒါပဲမှာဟာဒါမှာလာ Thank you Bye哎拉吧那他妈他到我吧的。拉哎吧。9-1 ပါဦးဇော်လာတော့တော့တက်သွားပါလေ Let 19ပါ Thank you ပါလတ်ဝမ်းပါဇလလုံးတော့မထတ်တော့ပါရယ်ဝမ်းပါအမတူပါပါဘီကွာတို့နောက်တော့မထတ်တော့ပါရယ်လိုက်တာပိုက်ထောက်တယ်ပဲအာသုံးလုံးကိုငါးလုံးတော့ပြီးသွားတယ်ဒူဝါပါအကြောင်းစားလို့တမတ်တက်သွားပါတယ်ဟုတ်ဝမ်းပါနောက်တမထက်တော့ဝါပါတယ်
white one ပါကဲပြီးွားပါပြီတယောက်တစ်ပွဲပါကွာတဲ့တို့တစ်ပွဲကိုเจ้าဆရာတို့ဒုတိယတို့ပဲပြန်နိုင်ွားပါတယ်ကွာတဲ့တို့ပထမပွဲနိုင်လာပါ